ܡܘܕܝ ܟܬܪܐ ܐܝܬܠܢ ܡܐܟ ܐܬܘܪ̈ܝܐ ܐܕܝܘܡ؟ ܒܘܪܒܙܚ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܒܚܣܪܚ ܠܫܢܢ، ܬܠܘܩܚ ܗܝܘܬܢ. ܓܘ ܡܥܪܒܐ ܒܦܫܪܚ، ܓܘ ܡܕܢܚܐ ܚܕ ܣܝܦܐ ܐܚܪܢܐ ܒܐܬܝܐ ܝܠܗ ܥܠܢ. ܠܝܬܢ ܒܚܫܒܐ ܩܕ ܗܘܐ ܠܢ ܚܕ ܩܠܐ ܦܘܠܝܛܝܩܝܐ ܡܚܝܕܐ ܓܘ ܟܠܗ ܬܒܝܠ؟ ܐܢܝ ܒܘܩܪ̈ܐ، ܫܘܐܠ̈ܐ ܐܚܪ̈ܢܐ ܒܬ ܗܓܚ ܥܠܝܗܝ ܒܚܘܪܙܐ ܕܥܬܝܕ ܕܐܫܘܪ.